ຊາວ ສປປ ລາວ ຄ່ະ ທີ່ມາເພິ່ງບຸນທີ່ແຜ່ນດິນໄທນະຄະ ພາກັນໂສກເສົ້າອາໄລ ສົມເດັດພະນາງເຈົ້າສິລິກິດ ພະບໍລົມລາຊິນີນາຖ ພະບໍລົມລາຊະຊົນນະນີພັນປີຫຼວງ ນ້ອມສຳນຶກໃນພະມະຫາກະລຸນາທິຄຸນຢ່າງຫາທີ່ສຸດມິໄດ້. ນອກຈາກບົດເພລງຈາກໃຈຊາວລາວທີ່ແຕ່ງຂຶ້ນມາແທນຄວາມຮູ້ສຶກຈາກໃຈຂອງຊາວລາວແລ້ວ, ຍັງມີຊາວລາວຫຼາຍຄົນຮູ້ສຶກເສົ້າໂສກເສຍໃຈ, ນ້ອມສຳນຶກໃນພະມະຫາກະລຸນາທິຄຸນພະອົງທ່ານ ທີ່ເມດຕາຕໍ່ຄົນລາວຕ່າງຖິ່ນຈາກບ້ານມາຫາງານທຳບົນແຜ່ນດິນໄທ. ອີກທັງພະອົງທ່ານຍັງເຄີຍສະເດັດພະລາຊະດຳເນີນໄປຍັງ ສປປ ລາວ, ຢ້ຽມຢຽນຊາວລາວ ແລະ ໃຫ້ຄວາມຊ່ວຍເຫຼືອ ນຳຄວາມຈະເລີນມາສູ່ດິນແດນປະເທດເພື່ອນບ້ານ. ຄົນລາວທີ່ເຄີຍເຂົ້າໄປທຳງານຢູ່ໃນປະເທດໄທ ຫຼືວ່າເຄີຍເຂົ້າໄປພັກພາອາໄສເນາະ ທາງແຜ່ນດິນໄທກໍຮູ້ສຶກເສຍມົກເສຍໃຈຫຼາຍ ແລະ ກໍບໍ່ມີຫຍັງຊິມອບໃຫ້ ກໍມີແຕ່ຄຳອວຍພອນ ຂໍໃຫ້ພະພັນປີຫຼວງ ຫຼື ເຈົ້າມະຫາຊີວິດຂອງປະເທດໄທນັ້ນ ຈົ່ງຂຶ້ນສະຫວັນຊັ້ນຟ້າເນາະ ສະຫວັນທາໄລ ຢ່າງຫາທີ່ປຽບບໍ່ໄດ້. ຂໍສະແດງຄວາມເສຍມົກເສຍໃຈກັບປະຊາຊົນໄທທັງປະເທດ. ພະອົງທ່ານເຄີຍໄດ້ສະເດັດມາຢາມປະເທດລາວກໍຫຼາຍຄັ້ງ ແລະ ເພິ່ນກໍໄດ້ໃຫ້ຄວາມຊ່ວຍເຫຼືອ ມີພະເມດຕາເນາະ ຊ່ວຍເຫຼືອປະຊາຊົນລາວເຮົາ. ເພິ່ນໄດ້ສ້າງໂຮງຮຽນຄົນພິການ, ເພິ່ນໄດ້ສ້າງເຂື່ອນໄຟຟ້າ ແລະ ກໍມີພະເມດຕາຊ່ວຍເຫຼືອອີກຫຼາຍໆຢ່າງ.